Dzongkha learning. རྫོང་ཁ་ལྷབ་སྦྱོང་། Shapes. དབྱིབས། Circle. ཐེ་སྒོར་སྒོར། Triangle. གྲུ་གསུམ། Oval. སྒོང་དབྱིབས། Square. གྲུ་བཞི། Rectangle. གྲུ་བཞི་ཅུ་རིམ། Star. སྐར་དབྱིབས། Hexagon. དབྱིབས་ཟུར་དུ་མ། Pentagon. ཟུར་ལྔའི་དབྱིབས། Octagon. ཟུར་བརྒྱད་དབྱིབས། Diamond. ཕ་ལམ་གྱི་དབྱིབས། Cylindrical. ཅུ་རིམ། Cone. ཀོང་གཟུགས། Crescent. ཟླ་གམ། Cube. ཤོག་གཟུགས། Like and subscribe for more videos.